ଚକାଖି ଚକା ନୟନ, କାହେଁ ଲାଜେ ହେଲ ମଉନ? ଦୁଃଖୀ ଡାକ ଥରେ ହେଲେ ଶୁଣ ହୋ ଶ୍ୟାମ ଘନ। ଡାକି ଡାକି ଥକି ମୁଇଁ ଗଲିନ ହୋ ଶ୍ୟାମ ଘନ। ଘାଏ ହେଲେ ଗୁହାରି ମୋର ଶୁଣ। ମାମୁଁ ଗୋ, ଚକାଖି ଚକା ନୟନ, କାହେଁ ଲାଜେ ହେଲ ମଉନ? ଚକାଖି ଚକା ନୟନ, କାହେଁ ଲାଜେ ହେଲ ମଉନ? ଦୁଃଖୀ ଡାକ ଥରେ ହେଲେ ଶୁଣ ଶ୍ୟାମ ଘନ। ଘାଏ ହେଲେ ଗୁହାରି ମୋର ଶୁଣ ଶ୍ୟାମ ଘନ। ଘାଏ ହେଲେ ଗୁହାରି ମୋର ଶୁଣ। ପାରେ କେ, ଏ ଲମ୍ହା ଟିକେ ତଲକେ ଦେ। ଗାଡ଼ସା ହଲଉଛେ ଧୁକା। କିଏ ହଲଉଛେ? ହେ ଧୁକା। ହେ ଧୁକା ଗଲେ ଖରାପିଆଟା। କେନ୍ତା? ମୁଇଁ ହେଲେ ପଟ କରି ପିଟି ଦେତି। କେଡ଼େ କାମ ହଲାବା? ମାମୁଁ ଗୋ, ହେନ୍ତା ସେ ପିଲା ଟିକେ ବତର ଯିମା। ଜନମ ଦେଇଛ ମାୟା ସଂସାରେ, ନାଇଁ ଶୁଣୁଛ ଗୁହାରି। କାଏ ଦୋଷ ମୁଇଁ କରିଛ ପ୍ରଭୁ, ମତେ ଦେଉଛ ପାସୋରି। ଜନମ ଦେଇଛ ମାୟା ସଂସାରେ, ନାଇଁ ଶୁଣୁଛ ଗୁହାରି। କାଏ ଦୋଷ ମୁଇଁ କରିଛ ପ୍ରଭୁ, ମତେ ଦେଉଛ ପାସୋରି। ମୁଇଁ ଅଟେ ମୂର୍ଖ ଛାର, ବୁଦ୍ଧି ଜ୍ଞାନ ନାହିଁ ମୋର। ମୁଇଁ ଅଟେ ମୂର୍ଖ ଛାର, ବୁଦ୍ଧି ଜ୍ଞାନ ନାହିଁ ମୋର। ଯୁଧିଷ୍ଠିର ପଶୁଛି ଶରଣ ଶ୍ୟାମ ଘନ। ଘାଏ ହେଲେ ଗୁହାରି ମୋର ଶୁଣ ଶ୍ୟାମ ଘନ। ଡାକି ଡାକି ଥକି ମୁଇଁ ଗଲିନ। ଆଲା ମଟର ଗଲା ମଟର। ଆଲା ମଟର ଗଲା ମଟର। ତୋର ଠାନେ କା ଭଟର ଭଟର। ଆଲା ମଟର ଗଲା ମଟର, ତୋର ଠାନେ କା ଭଟର ଭଟର। ହଁ ଗୋ। ବାମନ ପିନ୍ଧା ପତା। ହଁ। ବାମନ ପିନ୍ଧା ପତା। ଏ ମା। ଦୁଇଟାର ମା ହେଲୁ ଗୋ, ତୁତି ଛାଡ଼ିଦେଲା ତୋର ଘାତା। ତୋତେ କେନ୍ତା ଲାଗ୍ସି? ବାଙ୍ଗରି ମାଝି ବତର ଯାସି ରେ ଗାଡ଼ସୁଆ। ନା ଗୋ। ହଏ। ଏନେ ଯେତ୍କି ବି ପିଲା ଅଛନ୍, ଆର୍ ଅଛ ବି ଯେତ୍କି, ଏନ୍ତା ପୁଟକି ମାଝି ଯେନ୍ ପିଲା ବିହା ହେଇଛେ କେତେ ଦିନ ବତର ଯିବା, ଆର୍ ଡେଙ୍ଗି ମାଝି ଯେନ୍ ପିଲା ବିହା ହେଇଛେ ହେ ଗାଡ଼ସୁଆ ଫାସେ ପଡ଼ଲା ଜାନିଥା। ମୁଇଁ ପୁଟକିଟା ବି ବିହା ନି ହୁଏ, ହଁ। କି ଡେଙ୍ଗିଟା ବି ବିହା ନି ହୁଏ। କାଁ ହେଲା ଯେ? ଠିକ୍ ବତରିଆଟା ବିହା ହେମି। ବତରିଆଟା କେନ୍ତା ବତରିଆଟା ବୋଲୁଛୁ? ତନୁ ଜହ ଡେଙ୍ଗ ନି ଥିବା, କି ତୋର ଏତ୍କି ପୁଠି ନି ଥିବା। ଏତ୍କିଟା ମୋର ହେନ୍ତା, ଆମେ ସମାନ ଥିମୁ ଯେନ୍ତା। ମୋରଟା ହେଲାନ ଜୟସିଂହ। କେଡ଼େ କେଡ଼େଟା? ଛୁଆମାନେ ଅଛନ୍, ଶୁଇଥିଲେ ପିଇବାର ଲାଗି ନୁର୍ ବେ ଉଠେ। ଯେ ନା ଗୋ, କେତେଟା ଯେ? ଆ? ନା ତ, ଲୁଲୁ, ଆ। ଯା ନ ଗୋ ବା। ହେ ଯିବାଟା ଯିବୁ। ଛୁଆମାନେ ଗୋ। ହେ ଯେ। ହେ ଗାଡ଼ସୁଆ ତାର ବୁଆ ନେ ଢୁଣେଇ ହେସନ୍ ଯେ। ଏ ଶୁନ୍ ତ, କେତେଟା ବଏଲୁ କି? ଏର୍ରାଟା କି ମାଇଟା? କାଁ ବଏଲୁ? ଏର୍ରାଟା କି ମାଇଟା? ତୋର ମାର ଥୁତରାଟା, ଅର୍ରାଟା କାଁ ହେରେ? କେନ୍ତାଟା? ଅର୍ରାଟା। ଏର୍ରାଟା ବୁଝି ଗାଡ଼ସୁଆ, ଅର୍ରାଟା କି? ହଁ, ଏ ଗୋ, ଏଟା ଏର୍ରା, ଅର୍ରା, ଏକାଟା। ହଁ, ଏର୍ରାଟା ଯେ ଗୁଟେ ବାବୁଟା ଆର୍ ଗୁଟେ ପିଲାଟା। ଆ? ବାବୁ ଗୁଟେ ଆର୍ ପିଲା ଗୁଟେ। ବାବୁ କେନ୍ତାଟା ଆର୍ ପିଲା କେନ୍ତାଟା? ଇ ଗାଡ଼ସୁଆ ଅଣଗିଆ ହେଇଯିବା। ବିଲକୁଲ। ଇ ଗାଡ଼ସୁଆ ସୁଖା ବାଟେ ଲୋକ ଜଣା ପଡଲା। କେନ୍ତାଟା କହେମି? ବାବୁ ଏଡ଼କି ଅଛେ। କେଡ଼େ? ଏଡ଼କି ହେବା ବାବୁ। ବାବୁ। ହଏ ଗୋ, ହାତେ ଲମ୍ ହେବା। ବାବୁ ଯେନ୍ଟା। ବାବୁ ଯେନ୍ତା ଏଡ଼କି ହାତେ ନି ବୋଲବୁ କାଁ? ଆର୍ ପିଲା ଯେନ୍ଟା କାଁଡ଼େ ଲମ୍ ହେବା। ତାକର, ତୋର ତ ବଡ଼ ହେବା ରେ ଗାଡ଼ସୁଆ, ଦୁଇଟା ପୁଛନ୍ ତେନ୍। ପଣ୍ଡା ନୁ ବି ବଡ଼। ହଁ। ବୁଆ ଗୋ। ବିହା ନେବାର ଛାଡ଼ବା କାଁ ବୁଆ ଗୋ ବସୁଛି। ହେ ତ ଜହ ଘିଚୁଥିବା ହେନ୍ତା ହେଲେ। ବିହା ନେବାର କାଁ ଯେ ବସୁଛି। ଯା ସେ ପଳେଇ ଆସ। ଯେ ଶୁନ୍ ତ। ଥରେ କେ ଦରକାର ନି ପଟେ ରେ, ମୁଁ ଦେଖସି ଯେ। ଯିବାଟା ଯିବୁ। ହଁ। ଗଲା ଗଲା ବେଲକେ ତୋର ନାଁ ଗାଁ ଟିକେ କହ ଆର୍ ଯିବୁ। କାଁ ବଏଲୁ? ନାଁ ଗାଁ ଟିକେ କହ ଆର୍ ଯିବୁ। ନି ଗୋ ବା, ମୁଇଁ ନି ଯାଇଥିଲି ଯେ ମହାପୁରୁ ନି ଶୁନଲେ ଗୋ, ମତେ ଟିକେ ଅଲଗା ଲାଗଲା। ହେଥିର୍ ଲାଗି ତ ତୋର ନାଁ ଗାଁ ଟିକେ କହ ଆର୍ ଯିବୁ। ବେଲେ ଏଇନେ ନାଁ ଗାଁ ଲାଗୁଛେ? ହଏ। ନା ରେ ପିଲା, ହଁ? ଇ ଶିବ ମନ୍ଦିର କେନା ନାଁ ଲାଗ୍ସି, ମହାଦେବ ମନ୍ଦିର ଲାଗ୍ସି ରେ? ଦୁହି ଠାନେ ଲାଗ୍ସି। ଶିବ ମନ୍ଦିରରେ ନାଁ ଲାଗ୍ସି, ଆର୍ ମହାଦେବ ମନ୍ଦିରରେ ଗାଁ। ଆର୍ ଥରେ ଡାକସି। ହଁ। ହଁ ତ ହଁ, ନାଇଁ ତ ନାଇଁ, ନାଇଁ ଯିମି। କାଁ ବଏଲୁ? ହଁ। ଥରେ ନ ଡାକସି। ହଁ, ଦେଖ। କାଁ ବଏଲୁ? ମାମୁଁ ଗୋ, ଏ ମା ଜଞ୍ଜାଲ ଘାଟି ଦେଲା, ହରେ ମୁଇଁ ସରି ଗଲି ନ। ଯା ସରି ଯା। ତୋର ମାର ଥୁତନା ହେଇଯା। ଯା ସରି ଯା। ମୁଇଁ ଏପଟ ବା ଢଗରୁ। ଆର୍ ତୁଇ କେନ୍ତା ଆସଲା ବେଲକେ ଗାଡ଼ିରେ ତିନଟା ବେଗ ଭିଜେଇ ଦେଲୁ? ତୋର ମାର ଥୁତନା କରିଦେଲି। ହଏ। ତୋରଟା ଶିରମୁଖ। ହଏ, ହଏ। ଆର୍ ମୋରଟା ଥୁତମା କା। ଇ ମାୟା ଜଞ୍ଜାଲ ଘାଟି ଦେଲା, ହରେ ମୁଇଁ ସରି ଗଲି ନ। ହେ ଡାକି ମୁଇଁ ଥକି ଗଲି ନ, ଡାକି ମୁଇଁ ଥକି ଗଲି ନ, କାଜେ ମତେ କର ଗୁଲି ଗୁଲା, ହରେ ମୁଇଁ ସରି ଗଲି ନ। ଇ ମାୟା ଜଞ୍ଜାଲ ଘାଟି ଦେଲା, ହରେ ମୁଇଁ ସରି ଗଲି ନ, ହରେ ମୁଇଁ ସରି ଗଲି ନ, ହରେ ମୁଇଁ ସରି ଗଲି ନ, ହେ। କିଏ ରେ? ମାଲା ମାଲା ଗଲା ମାଲ ସେନି। ହଁ, ହଁ। ମାଲା ମାଲା ଗଲା ମାଲ ସେନି। ହଁ, ହଁ। ତୁଇ ତ କହୁତୁ ମୁଲା ଚୁନ୍ନି। ହଏ, ହଏ, ହଏ। କୁମ୍ହାର୍ ଘରର୍ ବଏଠା। ହଁ, ହଁ। ଦିଲ୍ ଖୁଲିକରି କହ ଗୋ ଦୂତୀ, ତୋର୍ ଦିଅର କେନ୍ତା? ଆଜକାଲ ଦିଅର କଲେ ବଡ଼ା ଡର ଲାଗ୍ସି। କାଁ ହେଲା ଯେ? ଯଦି କରବୁ ଦିଅର ଗାର୍ ସେ ପକେଇ ଦେସନ୍ 5 ନମ୍ବର ଗିଅର। ହେଟା ହେ ତୋର୍ ଦିଅର ମାନକର୍ ଭୁଲ୍ ନାଇଁ ନ। କାର୍ ଭୁଲ୍ ଅଛି? ହେଟା କମ୍ପାନୀର ଭୁଲ୍ ଅଛି। ଇ ଗାର୍ ସା କମ୍ପାନୀ ଗିଅର ବଢ଼ାଲା। ହଁ। ଇ ଲମ୍ହା ଲାଗି ବଢ଼ାଲା, ନାଇଁ ବଢ଼େ। ଲମ୍ହା ନାଇଁ, ଚୈତନ୍ୟ ଲାଗି। ହଁ, ଇ ଗାର୍ ସା ଭୁବନେଶ୍ୱର ଯାତା ନି, ତାର୍ ଡ୍ୟୁଟି କରତା। ତୋତେ ତ ଖାଲି ହେଟା ନ ଦିଶୁଛେ ଭୁବନେଶ୍ୱର। ହଁ, ଟିଟଲାଗଡ଼ ଯିବା ନାଇଁ ହେଲେ। ମାମୁଁ ଗୋ, ମାଛ ମାରି ଗଲେ ପୁଟିଆ ଟେଙ୍ଗନି ଝିମା ଝାଇଁ ବଏତର। ଆରେ ବୁଢ଼ୀ ବୟସେ ବାସି ବାସି ଘତା କରମି 10 ପଇସା କନ୍ତର। ନାଇଁ ଚଲେ ତୋର 10 ପଇସା କନ୍ତର। କେନ୍ତା? ଆରେ ଯେନ୍ ଦିନୁ ଗ୍ରୁପ ବୋଲିକରି ଗୁଟେ ସଂସ୍ଥା ହେଲା। ହଁ। କେ ଆର୍ ସୁଧିଆ ଟଙ୍କା ଆନଲା ନ? ବୋଇଲେ ଯାହାକେ ଦେଖବୁ? ଏ ଗ୍ରୁପରେ ମାତିଛନ୍। ହେନ୍ତା କେଁ? ପଚରାସି ତ। ମାହାଜି। ହଁ, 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 ଭାଞ୍ଜି, ଭାଞ୍ଜି। ବା। ସେନେ ଗୁଟେ ମୋର୍ ବା ବସିଛେ, ଦେଖୁଛୁ କାଁ? କେନ୍ଟା? ହେଟା? ହଁ, ହାଫ ପ୍ୟାଣ୍ଟ ସାର୍ଟ। ଏ, ହନ୍ତା ବଲାଙ୍ଗୀର ସାର୍ଟ। ହାଁ? ବଲାଙ୍ଗୀର ସାର୍ଟ। ବଲାଙ୍ଗୀର କି ସୋନପୁର ସାର୍ଟ ଯେ ମୁଇଁ ନି ଜାନେ ହେଟା। ସାର୍ଟ ମାନେ ଅଲଗା ରହୁଛେ ନା? ହଁ। ମାମୁଁ ଗୋ, ହେ କେନ୍ ନାଁ ଧରି ଡାକମି ମୁଇଁ ହୋ, କେନ୍ ଫୁଲେ ଦେମି ସାଜି। କେନ୍ ଆସନେ ବସେଇ ଦେମି, ନାଇଁ ପାରୁଛେ ହେ ଜି। କେନ୍ ନାଁ ଧରି ଡାକମି ମୁଇଁ ହୋ, କେନ୍ ଫୁଲେ ଦେମି ସାଜି। କେନ୍ ଆସନେ ବସେଇ ଦେମି, ନାଇଁ ପାରୁଛେ ହେ ଜି। ମୁଇଁ ଯାହା ଦେଖୁଛେଁ ସବୁ ତୁମର, ଇ ସବୁ ଏନ୍ତା ଖେଲା ଲୀଲା, ହରି ମୁଇଁ ସରି ଗଲିନ। ଇ ମାୟା ଜଞ୍ଜାଲ ଘାଟି ଦେଲା, ହରି ମୁଇଁ ସରି ଗଲିନ, ହରି ମୁଇଁ ସରି ଗଲିନ, ହରି ମୁଇଁ ସରି ଗଲିନ ହୋ। କେ ରେ? ହାରେ ଫୁଲେଇ ମୁହୁମଲ, କେ ଅଲସା ମାରୁଛୁ ହାଇ? ହାରେ ଫୁଲେଇ ମୁହୁମଲ, କେ ଅଲସା ମାରୁଛୁ ହାଇ? ଆଗେ ପିନ୍ଧୁଥିଲୁ ଫରକ ସିନା, ଟେକି ଦଉଥିଲୁ ଘାଇ। ଏବେ ପିନ୍ଧଲୁ ଶାଢ଼ୀ, ଏବେ ପିନ୍ଧଲୁ ଶାଢ଼ୀ। ଲସେଇ ବାହା ପକାଲା ବେଲକେ ଦୁତି ମୁଢ଼ି ତୋର ମୁହଁକେ ଦଉଛୁ ଆଡ଼ି। କାଁ ହେଲା ଯେ? କାଁ ବଲବା? କିଏ? ଇ ମୋର୍ ବଡ଼ଟା। କାଁ ବଲୁ? ଇ ମୋର୍ ବଡ଼ଟା, କାଁ ବଲବା? ଇ କହବା ଏହାତିନ୍ କା। ଚାଟି କିଲା କିନା କିନ୍, ତୋରଟା ହିଟା ମୋରଟା ପିନ୍। ଚାଟି କିଲା କିନା କିନ୍, ତୋରଟା ହିଟା ମୋରଟା ପିନ୍ ବଲବା। ହଏ, ମୋର୍ ତ ଭାସୁଛେ ଆର୍ 6 ମାସର ଛୁଆ କାସୁଛେ। ଅଜ୍ଞାନ ଭଞ୍ଜା ଦେଇକିରି ଗଲେ କାଁ ଯେ 20 ଏଛେନ୍ ନେବେ ହସ୍ପିଟାଲ ଘା। କାଁ ବଲୁ? ଅଜ୍ଞାନ ନେବେ ହସ୍ପିଟାଲ ଘା। ଟଙ୍କା 20ରେ ଆମର ଦୁଇଟା ଛୁଆ ଫାଲେ ଫାଲେ ଚଢ଼ି ହେବା। ଫାଲେ ଫାଲେ? ହଁ, ଠିକ୍ ଅଛେ, ଦୁହେଁ ଫାଲେ ଫାଲେ ପିନ୍ଧିକିରି ଚଲବେ ନା ବୋ। ହେଟା ଜଣେକେ ଭୁଜନି ଆଡ଼େ ପିନ୍ଧାବୁ, ଆର୍ ଜଣେକେ ଡେବ୍ରି ଆଡ଼େ। ମଝିରେ ଫାଙ୍କା ଥିବା। ନୁଲା ମୁଡ୍ ଆଡୁ ଗଲେ ଦେମି ନାହେଲେ। ହଁ, ନାହେଲେ ମୁଡ୍ ଆଡୁ ଗଲାବୁ, ଆର୍ ଜଣେ ଗୋଟା ଗୁଡ୍ ଆଡୁ। ହଁ, କାଁ ସେ? ହଁ। ହଁ, କହବା? କାଁ ବଲବା? କହବା? କାଁ ବଲବା? ଯା ଯେ ଗିନା, ଗିନା, ଗିନ୍, ତୋରଟା ହିଟା ମୋରଟା ପିନ୍ ବଲୁ। ଶୁନୁଥା, ଶୁନୁଥା। क्या बात ରେ ମୋର୍ ଗୋଡ଼। ଏନ୍ତା ନ ବୁଲଉଥିଲେ ହେତେବେଲେ ନି ଜାନି। ନାଇଁ ରେ, ପହଲା, ପହଲା। ଇ ସତ୍ ବୋଲି କରି ଗୁଟେ ଅଛେ ମୋର୍ ବାଜିବାର କଥା। ଆଇଛୁ ଦିନେ ଯିମୁ ଦିନେ ଇ ସବୁ ପୁରା ତୁଚ୍ଛା। ସତ୍ ବୋଲି କରି ଗୁଟେ ଅଛେ ମୋର୍ ବାଜିବାର କଥା। ଆଇଛୁ ଦିନେ ଯିମୁ ଦିନେ ଇ ସବୁ ପୁରା ତୁଚ୍ଛା। ଇ ଭାଇ ବୟସକୁ ଦେଇଛେ ଲେଖି। ଇ ସବୁ ଏନ୍ତା ଖେଲା ଲୀଲା, ହରି ମୁଇଁ ସରି ଗଲିନ। ଇ ମାୟା ଜଞ୍ଜାଲ ଘାଟି ଦେଲା, ହରି ମୁଇଁ ସରି ଗଲିନ, ହରି ମୁଇଁ ସରି ଗଲିନ, ହରି ମୁଇଁ ସରି ଗଲିନ, ହେ। ମାଲା ମାଲା ଗଲା ମାଲ ସେନ୍ନି। ଏ, ମାର୍ ଝାପଟି ବୁର ଲଟି ବିର୍ହି ପତର ଚିରି। ମାର୍ ଝାପଟି ବୁର ଲଟି ବିର୍ହି ପତର ଚିରି। ବନରା ଲୁଗା ଚିରି ଦେଲୁ ନ ଦୁତି ବୁଢ଼ୀ ଗୋ। ଆଗୋ ଦୁତି। ହଁ, ହଁ। ହଏ ଗୋ ଦୁତି। ମା। ଚିଙ୍ଗିରି ଗିରି ଗିରି। ସତେ କେଁ? କାଁ ବୋଲୁଛେ? କାଁ ବଲବା? କାଁ ବୋଲୁଛେ? କାଁ ବଲବା? ଦେଖି ଦେଖ, ଜାମପୁନ, ଜାମପୁନ, ଜାମପୁନ ବୁନ ତେତଲ ତଲ। ତୋର ଝରା ଗୁନା, ଝରା ଗୁନା, ଝରା ଗୁନା ତଲକେ ତଲ। ଦେଖି ଦେଖ ଜାମ ଖୁଟା, ଦେଖି ଦେଖ ଜାମ ଖୁଟା। କିନ୍ଦରି କିନ୍ଦରି ଛୁଆ ଫୁଟା, କିନ୍ଦରି କିନ୍ଦରି ଛୁଆ ଫୁଟା। ସକାଲ ପାଇଲେ ଚା ଫୁଟା, ସକାଲ ପାଇଲେ ଚା ଫୁଟା। ଫୁଟା, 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 ଫୁଟା। ବୋଲେ କହବା? ହଁ। କହ ତ ଶୁନମା। ଶୁନୁଥା। ହଁ, ହଁ, ହଁ। ହେଲା। ହଁ। ଆର୍ ଗୁଟେ ଫେଚ୍। କେନ୍ଟା? ଆର୍ ଗୁଟେ ଫେଚ୍। ଆର୍ କେନ୍ ଫେଚ୍? ତୋର ମାର୍ ଥୁତନା ଫେଚ୍। ତୋର ବୁଆର ମୁଡ୍ ଫେଚ୍। 3 ବଜେ। ମତେ ଫେର୍ ଧପଡ଼ଉଛୁ। କୁଟି ଦେମି, କାନ୍ଦି ନାଇଁ ପାରୁ। ଇ ମହାଦେବ। ଇଟା ଗୁଟେ ଫେଜ୍ କେନ, ଦୁଇ ନମ୍ବର ଫେଜ୍ କିଏ କହେବା? କେନ୍ଟା? ହେଲା। କାଣା ହେଲା? ହରେ ଗାଡ଼ୁଆ, ପହଲା ଫେଜ୍ ଗଲା, ଦୁଇ ନମ୍ବର ଫେଜ୍ କହୁ। କେନ୍ଟା ସେ ଦୁଇ ନମ୍ବର ଫେଜ୍ ବାଲା? ତୋର ମାର ଥୁତରା ଫେଜ୍ ଗାଡ଼ୁଆ, ସେ ଦୁଇ ନମ୍ବର ଛାଡ଼ି ଦେବୁ ରେ। ସେଟା କହତୁ ବାଲା ସେଟା କେନ୍ଟା? ଇହାଦେ। ଇ ମତେ ଦେଖୁଛୁ ନା? ଗିଲାକ ଜାମ ଫୁଟା, ଗିଲାକ ଜାମ ଫୁଟା, କିନ୍ଦ୍ରି କିନ୍ଦ୍ରି। ହେ ଦିନ କୋନ ଗାଡ଼ୁଆ। କିନ୍ଦ୍ରି କିନ୍ଦ୍ରି। ଚା ଫୁଟା। କିନ୍ଦ୍ରି କିନ୍ଦ୍ରି। ଚା ଫୁଟା। ଛୁଆ ଫୁଟା। ହଁ, ଛୁଆ ଫୁଟା, ଠିକ କହିଲୁ। ଆର୍ ସକାଲ ପାଇଲେ ଚାହା ଫୁଟା। ହଁ, ହଁ। ହଁ, ଫୁଟା, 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 ଫୁଟା ବଲବା, ଶୁଣୁଥା। ହଁ, କହୁ। ହଁ, ହଁ, ମୋର୍ ହାତୀରେ ମଛୁରି ବସ, ନେ ମୋର୍ ରଜା। ମୋର୍ ରଜା, ରଜା। କାଁ ବୋଇଲେ? ହେଁ? ପଛେ ପଛେ ଯିବେ, ନେଇ ଯିବୁ ଇନୁ। ଇନୁ ନେଇ ଯିବୁ, ମରେଇ ଦେବେ। ବୋଇଲେ ମୁଇଁ ଗଲେ ହେମାନେ ଯିବେ। ତୁମେ ଗଲେ ପଲାମୁ ବୋଇଲେ ବୋଇଲେ ସେ ରେ ମା, ହେଲାନ ମୋରଟା। କାଣା ହେଲା? ବବି ପରେ ତମର ବାବୁ। ହଁ ଯେ, କାଁ ହେଲା ବାବୁଜୀ? ପିଲା ଟୁକେଲ କାଁ ହେଟା? ନାଇଁ, ନାଇଁ। ତମର ବାବୁ ପରେ। ହଁ ଯେ, କାଁ ହେଲା ବାବୁ? ନାଇଁ ହେଲେ ପିଲା ଗୁଟେ ତ। ହଁ। ହଁ। ବୋଇଲେ ମୁଇଁ ତତେ ଭାଉଜ ବୋଲମି ଗୋ। ମାମୁଁ, ବେଲେ କାଁ ବୋଇଲେ ପିଲା? ଯେ ସେଟା କାଇଁ ଯେ ହେଲା? କେନ୍ଟା? ସେଟା। ସେଟା ବୋଇଲେ? ତୋର ନାଁ କାଁ? ମୋର୍ ନାଁ? ଆର୍ ତୋର ଗାଁ? ଆର୍ ମୋର୍ ଗାଁ? ହଁ। ମାମୁଁ, ମୋର୍ ନାଁ ହେଲା ଯୁଧିଷ୍ଠିର କୁଦେଇ। ହଁ। ଟକଲା ହେଲା ମୋର୍ ଘର୍, ପୋଷ୍ଟ ହେଲା ପୁଆ, ଥାନା ହେଲା ତରଭା, ଜିଲ୍ଲା ହେଲା ସୋନପୁର, ମୋର୍ ଗୁରୁ ହେଲା ବୈଶାଖୁ ସାହୁ, ପଣକିଟା। ଏ ପଣକିଟା? ପଣକିଟା। ଛିଡ଼ା ପଟା ଧରି ଘରକେ ଚାଲ୍। ଏ ଗାଡ଼ୁଆ। ପରଫୁଲ୍ଲ ସାଙ୍ଗେ ବାପ ପୁଅ ଦୁଇଟା ଜାଣିଛୁ କି ନି? କିଏ, କିଏ? ପରଫୁଲ୍ଲ ଗୁରୁ। ଆରୁ? ବୈଶାଖୁ ଗୁରୁ। ଇମାନେ ଦୁଇ ବାପ ପୁଅ? ଦୁଇ ବାପ ପୁଅ। ବାଃ। ପରଫୁଲ୍ଲ ବି ଗୁରୁ ବୈଶାଖୁକେ ବାପା ବଲସି, ଆର୍ ବୈଶାଖୁ ବି ପରଫୁଲ୍ଲକେ ବାପା ବଲସି। ତତେ ଦୁହେ କଣ ବୋଲୁଥିବେ? ମାମୁଁ, ମୋର୍ ଗୁରୁ ହେ ବୈଶାଖୁ ସାହୁ। ହଁ। I am going to house. No system. ତାହା ହେଇପାରିବ ନାହିଁ। ବୋଇଲେ ଏଇଟା ନି ହୁଏ। ଏଇଟା ଚଲିବ ନାହିଁ। କେନ୍ଟା ତିନେ? ଆରଟା। ଇନଟା। ନଥିଙ୍ଗ। PAN card? Never. ଇ ବର୍ଷରଟା? ଇ ଶ୍ରମ କାର୍ଡ ବଲବୁ। ଓ, ଏଡ଼କିଟା ଗୁଟେ। ଏଡ଼କିଟା ଗୁଟେ ବଲସି। ପଇସା କେଭେ ନି ଦେବାର ହେତି ଦେଖ ତ। କେନ୍ଥି? ହେତି? ଇଥର ଛାଡ଼ବା। କେନ୍ତା? ହଁ। ମାମୁଁ ଗୋ, ମନ ମନସା ସାଙ୍ଗର ଜୁଲି ନୁରୁ ଛାଇ ଗାଁ ଖୁଲି, ଇନ ନେଇ ନ ଗୁଟେ ରସିଆ। ମୋ ଧନ ରେ, ମୋ ସୁନା। କାଁ ହଉଛୁ ଗୋ? ମୋର୍ ଗୁଲୁ ଗୁଲୁ ଗୁଲା। ମତେ ଭାଞ୍ଜି ବସୁ କାଁ ଯେ? ଆର୍ କାଁ ମାହାଜି ବୋଲଛେ କାଁ? ଭାଞ୍ଜି ତ ବୋଲୁଛେ। ମାମୁଁ ଗୋ, ମନ ମନସା ସାଙ୍ଗର ଜୁଲି ନୁରୁ ଛାଇ ଗାଁ ଖୁଲି, ଇନ ନେଇ ନ ଗୁଟେ ରସିଆ। क्या बात! ଆଗୋ ଯେତେ ଅଛ ଲାଜ କୁରିଆ, ଦେଖ ତ ବସି ରହିଛନ୍ ଦୁରିଆ, ହେଲେ ପ୍ରେମଟା ଦର ଖଡ଼ିଆ। ମାମୁଁ ଗୋ, ଆମର ମାମୁଁ ଗୋ, ମୋର୍ ମନ ଜମିନଟା ପଡ଼ିଆ। ଏ ମା। ର, ପ୍ରୋଜେକ୍ଟ ବନ୍ଦ। ବନ୍ଧା ହେଲାନ, ପାଏନ୍ ଛାଡ଼ଲେ ଯାଇକରି ତୋରଟା କେଚକେଚା ହେବା। ହେନ୍ତା କେଁ? ହଁ। ଆଗୋ ଦିଶୁଅଛନ୍ ହିରୋ ଲେଖେନ୍। ବିଲକୁଲ। ଦେଖ ତ ଦିଶୁଅଛନ୍ ହିରୋ ଲେଖେନ୍। ମାମୁଁ ଗୋ, ହଁ। ହେଲେ କବାର ଲଡ଼ବଡ଼ିଆ। ମାମୁଁ ଗୋ, କବାର ଲଡ଼ବଡ଼ିଆ। ଆର୍ ତୋରା ଲଟା ଭନ୍ ଭନ୍ ହେଇଗଲା। ହେ ମାମୁଁ ଗୋ, ହେ ମୋର୍ ମାମୁଁ ଗୋ, ମୋର୍ ମନ୍ ଜମିନଟା ପଡ଼ିଆ। କେ ରେ? ହେ ମନ୍ ମନସା ସାଙ୍ଗ ଜୁଲି ନୁରୁ ଛାଇ କା ଖୋଲି, ଇନନି ଗୁଟେ ରସିଆ। ମନ୍ ମନସା ସାଙ୍ଗ ଜୁଲି ନୁରୁ ଛାଇ କା ଖୋଲି, ଇନନି ଗୁଟେ ରସିଆ। ହେ କେତେ ଅଛନ୍ ଦୁରିଆ, ଦେଖ ତ ଛିଆଡ଼େ ଅଛନ୍ ଦୁରିଆ। ଯେତେ ଅଛନ୍ ଦୁରିଆ, ଛିଆଡ଼େ ଅଛନ୍ ଦୁରିଆ, ପ୍ରେମଟା ଦରଖଡ଼ିଆ। ହେ ମାମୁଁ ଗୋ, ମୋର୍ ମାମୁଁ ଗୋ, ମୋର୍ ମନ୍ ଜମିନଟା ପଡ଼ିଆ। ହେ ମାମୁଁ ଗୋ, ମୋର୍ ମାମୁଁ ଗୋ, ମୋର୍ ମନ୍ ଜମିନଟା ପଡ଼ିଆ। ଛାଚମ୍‌କି କଜଲ ମାଖି ହଲେଇ ଚାଲୁଛୁ ଅଟା। ହଁ, ହଁ, ହଁ। ଛାଚମ୍‌କି କଜଲ ମାଖି ହଲେଇ ଚାଲୁଛୁ ଅଟା। ହଏ ଗୋ। ଦାନ୍ତୁନ୍‌କେ ଛାଡ଼ି କରି ଦୁତି ବୁଢ଼ୀ ଗୋ। ହଁ, ହଁ। ଆଗୋ ଦୁତି। ଇ ମା। ଖାଉଛୁ ତ ତେଲ ଖଟା। ହଁ, ହଁ। କେ ରେ? ଜାନଲି ନ ମୁଇଁ ଚିହ୍ନଲି ନ। ହଁ, ହଁ, ହଁ। ଜାନଲି ନ ମୁଇଁ ଚିହ୍ନଲି ନ। ହଁ ଗୋ। ଏ, ଗାଦଲା ଘାଟୁ ଜାନଲି ନ। ହଁ, ହଁ, ହଁ। ତୁଇ ତୋର ନନି ଅତକାଟା। ହଁ। ତୁଇ ତୋର ନନି ଅତକାଟା। ହଁ, ହଁ। ହୁସକୁନି ଦିନ ପୁଡ଼ଲା ପିଠା ଏ ଦୁତି। ହଏ ଗୋ ଦୁତି। ହଁ। ଛେତକାଟା। ଇ ମା। ମାମୁଁ ଗୋ, ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଏରା ଗଞ୍ଜା। ଏରାଟା ଆର୍ କା ମାଇଟା ମାନେ ଗଞ୍ଜା ଥିସି କା? ମୁଇଁ ମାଇ ଗଞ୍ଜା ଖାଉଥିଲି। ମାମୁଁ ଗୋ, ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଇଟା ସେ ଲିଚି ଗଞ୍ଜା। ଛୁଆଟା। ଆର୍ ସେତେବେଲଟା ବଡ଼ ଗଛା ଗଞ୍ଜା ମାତେଟା ଖଡ଼ ଖଡ଼େଇ କରି ତ ବୁଡ଼ାବା। ହେନ୍ତା କେଁ? ହଁ, ହଁ, ହଁ। ଆ କୁରୁ କୁରୁ ଛଲିଆ ଗଞ୍ଜାଟା ଟିକର କେନେ ମଜା କିଏ ହେବା ସାଙ୍ଗ ତୁଇ। ଆ କୁରୁ କୁରୁ ଛଲିଆ ଗଞ୍ଜାଟା ଟିକର କେନେ ମଜା କିଏ ହେବା ସାଙ୍ଗ ତୁଇ। ଯେ ହେବା ମୋର୍ ସାଙ୍ଗ ତୁଇ। ମାମୁଁ କ ତୁଲା ମିଲେ ହେଟି ତୁଲି। ଯେ ହେବା ମୋର୍ ସାଙ୍ଗ ତୁଲି, ତୁଲା ମିଲେ ହେଟି ତୁଲି, କରିନେ ଗଲା ବାଲି। ହେ ମାମୁଁ ଗୋ, ମୋର୍ ମାମୁଁ ଗୋ, ମୁଇଁ ନୁହେଁ ସେ ଧୋକାବାଜି। ହେ ମାମୁଁ ଗୋ, ମୋର୍ ମାମୁଁ ଗୋ, ମୁଇଁ ନୁହେଁ ସେ ଧୋକାବାଜି। ମାତ୍ ମାରିଗଲି ଟେଙ୍ଗନି ପୁଟିଆ ଡୋଡ଼ ଝୁରିର୍ ତଲେ। ହଁ, ହଁ। ମାତ୍ ମାରିଗଲି ଟେଙ୍ଗନି ପୁଟିଆ ଡୋଡ଼ ଝୁରିର୍ ତଲେ। ହଏ ଗୋ। ପାଖା ପାଖା ମାଛ, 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 ପାଖା ପାଖା ମାଛ। ମାତ୍ ମାରିଗଲି ଟେଙ୍ଗନି ପୁଟିଆ ଡୋଡ଼ ଝୁରିର୍ ତଲେ। ହଁ, ହଁ। ଚଟା ଝୁରି ମଲମଲାଲା ଦୁଧ୍ ବୁଢ଼ୀ ଗୋ ଖକସା ଲୁକଲା ଖାଲେ। ହଏ ଗୋ। ବଇରି ପିଠି କୋଟା। ହଁ, ହଁ। ବଇରି ପିଠି କୋଟା। ହଁ। କଲା କଲା କରି ଚାଲି ଯିବୁ କା ଦୁତି ବୁଢ଼ୀ ଗୋ ନେଇ ହଲା ବୁହଟା। ହେନ୍ତା କେଁ? ମତେ ତ ତୁଇ କେରାବାର ତକ୍ ନାଇଁ ଯାଏ। ମୁଇଁ କଲେ କଲେ କେରେଇ ଦେଲେ ତ ପଟୁଛେ ନା ଆଉ। ତୁଇ କାଁ କରବା, କେରଉଥିବୁ ଆର୍ ଫେର୍ ଦୁଃଖଟେ ପାଉଥିବୁ। ନାଇଁ ଗୋ, ହେଲା ମୋର୍ ନା କେଁ? କେନ୍ଟା? ମୋର୍ ନା। ଇଟା ନାଇଁ ଚଲେ ବୋଇଲି ଯେ। ଅରିଜିନାଲ। ନା ବୋଇଲୁ କାଏଁ ରେ? ହଁ। ଏ ମା। ଘାଣ୍ଟି କରି ମାରି ଦଉଛୁ। ଘାଣ୍ଟି କରି ବୋଲିଛୁ। ଆମ୍ବୁଲାନ୍ସ ଲାଗବା, ମେନ୍ ରୋଡ ଚାଲିଛେ। ଇ ଗାଡ଼ସା ଅଲଗା କୁଟିଏ କେ ତାର ମନ ନି। ବିଲକୁଲ ନି। ମୁଇଁ ଯଦି ଆଇଲି ବେଲେ ଗାଡ଼ସାର ଫେପଲ ଉପରେ ପକାସି। କିଏ? ଫେପଲେଇ ଯିବୁ। ଗାଡ଼ସାର ବେଲେ ମୋର୍ ନା ତ? ହଁ। ମୋର୍ ନା ମତେ ଦୁତି ବି ବୋଲସନ୍। ହଁ। ଆର୍ ଦୁତିକା ବି। ହେ ଦୁତିକା ବୋଇଲେ କେନ୍ତା, ତିନଟା କା ବୋଇଲୁ କି ନି? ହେ ତିନଟା ଟିକେ ବୁଝା। ଏଟା ଗୁଟେ ଜାତ ନା ଆର୍ ଗୁଟେ ଆଡଭର୍ଟାଇଜ ନା। ଆଡଭର୍ଟାଇଜ ବୋଇଲେ? ହେଟା ଯେ ଲୋକ୍ ଯେନ୍ କହେସନ୍, ଭଟା ଟିକରେ। ହେ ଭଟା ଟିକରାଟା କହ। ହେ ଭଟା ଟିକରାଟା କହ। ଘରଟା ତ ମୁଇଁ ଦେଖୁଛେ ସବୁଦିନ। ଗୁନ୍ଦଲେ କରି ମାରି ଦଉଛେ। ହଁ, କହେମି। ଅଧା କହେମି, ଅଧା ଛାଡ଼ି ଦେମି, ଯା। କେନ୍ଟା? ଅଧା ଛାଡ଼ବୁ? ଅଧା କହେମି, ଯେତେ ସୋର୍ କରମି କହେମି। ହଁ। ଆର୍ ଯେତେ ସୋର୍ ନି କରମି, ଥିବା ଅଲଗା ଦିନେ କହେମି ନ। ହଁ, କାଲକେ କହେଲେ ବି ଚଲବା। ହଁ, ତ ଏଇ ରାସ୍ତାରେ ତମେ ସବୁବେଲେ ଆଜା କରୁଛ। ହଁ। କହିଦେମି କାଁ ବୋଇଲୁ? ହଁ। ମାମୁଁ ଗୋ, ଆଗୋ ଶୁନ ଗୋ ମାମୁଁ, କହୁଛେଁ ତତେ, ମୋର୍ ନାଁଟା ଚହଟ ମଲି। ମୁଇଁ ବଡ଼ା ମଲମଲି, ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। କାଁ ହଉଛେ ରେ ଗାଁ? ଦେବୁ ଗାଟି କେ ବୁଢ଼ୀ। ମୋର୍ ନାଁ ଗୋ, ମୁଇଁ ଛୁଆ ଦିନୁ ରସାଲିଟା ଯେ, ମୁଇଁ ବୁଢ଼ୀ ହେଲେ ବି ରସାଲି ଅଛେଁ ବୋଇଲି। ମାମୁଁ ଗୋ, ଆଗୋ ଶୁନ ଗୋ ମାମୁଁ, କହୁଛେଁ ତତେ, ମୋର୍ ନାଁଟା ଚହଟ ମଲି। ବଡ଼ା ମଲମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ବଡ଼ା ମଲମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ଘିଡ଼ି ଘିଡ଼ି ଯାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ହଁ, ହଁ। ଘିଡ଼ି ଘିଡ଼ି ଯାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ହଁ, ହଁ। ମୋର୍ ଦାଦା ନା କୁଲତା ପିଲା, ଦୁତି ବୁଢ଼ୀ ଗୋ, ମୋର୍ ବହୁ ନା ଫୁଲତୁଲି। ହଁ, ହଁ। ଏ ଦଲାକ ଦଲାକ ଦଲ। ଇ ମା। ଭୟ ଗୋ ଦଲାକ ଦଲାକ ଦଲ। Yes, yes. ପଇସା ନାଇଁ ଆର୍ ଘଏତା ବଲ। ନାଇଁ ଗୋ। ନାଇଁ ମା। ଧର ଟୋକାଟେ ଗଲା ଗଲା କରି ଡେବ୍ରି ହାତା, ଦୁତି ବୁଢ଼ୀ ଗୋ ମାଟ ପାଟେ। ଇ ମା। ମାମୁଁ ଗୋ, ଆଗୋ ସୁରେଶ ଗନ୍ଧର୍ବ ପିତା ଗୋ, ସୌଭାଗ୍ୟବତୀ ମୋର୍ ମାତା। ଗୋଲକପୁରେ ଗୋଲକ ବିଷ୍ଣୁ ନାଁ ମୋର୍ ଦେଲେ ଦୁତିକା। ଗୋଲକପୁରେ ଗୋଲକ ବିଷ୍ଣୁ ନାଁ ମୋର୍ ଦେଲେ ଦୁତିକା। ଲହରୀ ଲତା ଗଜ ମୁକୁତା, ମୁଇଁ ଚାଲି ଗଲେ ହଲି ଝୁଲି। ଆଚ୍ଛା ରେ। ଲହରୀ ଲତା ଗଜ ମୁକୁତା, ମୁଇଁ ଚାଲି ଗଲେ ହଲି ଝୁଲି। ବଡ଼ା ମଲମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ବଡ଼ା ମଲମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ହେଲା ଗୋ। ହେଲା। ହେଲା। କଥାଟେ ପଚରାମି ଆ ତ। ଇଟା ଥୁଇମି କି ଧରିଥିମି? ନାଇଁ, ଥୁଇ ଦେ, ଆ। କେତେ ଇଆଡୁ ସିଆଡୁ ହେବୁ। ମତେ ବୋଲେ କେଚ୍ କେଚା ଲାଗଲାନ ଇଆଡୁ ସିଆଡୁ ହେଇକରି। ନା ରେ ବା। ହଁ, ଗୋ ମା। ମତେ ଏନେ କିଏ ଡାକଲା ରେ ପିଲା? ଇନେ ବବିର ବା ଡାକୁଥିଲା। ବବିର ବା। କାଲି ଯାଇଥିଲି ଗାଡ଼ସା, କିଛି ନି କହେଲା। କାଲି ତୋତେ ନଜର ନି ପଡଲା। କାଲି ଯାଇଥିଲି ନା ହେଲେ, ହଏ, କିଛି ନି କହେଲା। ନାଇଁ, ନାଇଁ, ହେନ୍ତା ନି କବା। ମୁଇଁ ଶୁଇଥିଲି ଯେ ମତେ ଟିକେ ଅଲଗା ଅଲଗା ଲାଗଲା। ତାର କାଞ୍ଜେ ପିଟି ହୁଏ। କାଣା? ମୋର୍ ପିଟି ହୋ ତୋର କାନେ? ହେଟା ଗୋ। ଦୁହେ କଟା ପିଟି ହେଇଛେ ବୋଲେ କିଛି ନା କିଛି ଘଟଣାଟେ ଘଟିଥିବା। ଏନେ କେତେ ନୁ ଅଛୁ ତୁଇ? ମୁଇଁ ମାନେ 3.5, 3.5 ହେଇଥିଲା ଆର୍ ଆଇଛେଁ। କାଁ ବୋଇଲୁ? 3.5। ଇ ଗାଁର ସବା ମୂର୍ଖିଆଟା ହେଇଥିବା। ମୁଇଁ ତ କେତନି କେତେ। ନାଇଁ ଗୋ। ମୁଡ୍ ମୁଡ୍ ବୋଲେ ମୁଇଁ ଛାଡ଼େ ନାଇଁ, ବିଦ୍ୟାଳୟ ନି ଛାଡ଼େ। ନାଇଁ, ନାଇଁ, କେତେ ନୁ ଅଛୁ ବୋଇଲି? 3.5। ନାଇଁ ଗୋ, କେତେ ଟାଇମରୁ ଅଛୁ? ଟାଇମ ତ କହୁଛେ ନା, ହୋ, 3.5। ନାଇଁ ବା, ମୁଇଁ ହେନ୍ତା ନି ବୁଝେ, କେତେ ଟାଇମରୁ ଅଛୁ ବୋଲଛେ। 3.5। ଫେରେ କଥା, କେତେବେଲୁ ଅଛୁ ଇନେ? ଯେନ୍ଟା ପଢ଼ିଛେ, ହେଟା ତ କହୁଛେ। ଏ, ଇନେ କେତେ ଟାଇମରୁ ଅଛୁ ବେଲକେ? ଟାଇମ କହ। 3 ବାଜି କରି। ହଁ। କେତେ ମିନିଟ୍? କେତେ ମିନିଟ୍ ହେଇଥିଲା କା? 30 ମିନିଟ୍। ହଁ, ହେନ୍ତା ବେଲେ ମୁଇଁ ବୁଝସି। ଆର୍ ଇଆଡ଼େ ସାଡ଼େ ବେଲେ ବୁଝେନି ମୁଇଁ। 3 ବାଜି କରି ହେତ୍କି ମିନିଟ୍। ହଁ, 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 ହଁ। ବୋଇଲେ ନା ରେ ବା, ମତେ ନେ କିଏ ଡାକଲା? ସେ କିଶୋରର ଶ୍ୱଶୁର। ଏ ଗାଁର ସାର୍ କବାର୍ ପଡ଼ସି, ରାତି ଡାକସି କେଁ ଗୋ? ହଁ। ଦିନ ବେଲେ ଡାକ, ଯାର୍ କବାର୍ ଥିସି, ଦିନର 10 ବଜେ ଯାଏସନ୍ କି ଦିନର 12 ବଜେ ଯାଏସନ୍, ବେଲ୍ ବୁଡ଼ିଆ ଗଲେ ମାଇଝିକୁ ଭେଟସନ୍, କବାର୍ ବରଗିସନ୍। ହଁ। ହେ ଗାଁର ସାର୍ କ ରାତି କେନ୍ ଛୁଆ କେନ୍ତା କରୁଥିବା, କେନ୍ ଛୁଆ ଶୁଇଥିବା କି ଉଠିଥିବା, ତାର୍ ମୁନୁଷ କାମଲା ନି ଜାନବା ଗୋ? ନା ରେ ମା। ଆଏଁ? ହେ କିଶୋର ବି ଡଣୁଆଟା, ହଁ। ବବି ବି ଡଣୁଆଟା। ତୁଇ ତ ଜାନୁଛୁ ଡଣୁଆ ଲୁକର ରାତିରେ କବାର୍ ହେସି। ନା ହୋ? ସତ୍ କଥା। ମାମୁଁ ଗୋ। ଦିନ ବେଲା ଶୁଇବେ ଆର୍ ରାତିରେ କରବେ। ହଁ, ହଁ, ହଁ। ହଁ, ହେଲା ଯେ ଚାଲ୍ ଯିମା ସେ ପିଲା ନିକେ ଚାଲ୍। ବବିର ବାର୍ ନିକେ ଯିମା? ବବିର ବାର୍ ନିକେ ଯିମା। ଏ ମା, ଆଁ? ତୁଇ ବବିର ବାର୍ ନିକେ ଯିବୁ ବୋଲେ ମୁଇଁ ନି ଯା, ତୁଇ ଏକଲା ଯା। ନାଇଁ ଗୋ, ତୁଇ ମୁହେଁ ଥିବୁ, ମୁଇଁ ଭିତରକେ ଯିମି। ହଁ, ତୁଇ ଭିତରକେ ଯିବୁ। ପଚରାମି ଆର୍ ପଲେଇ ଆଇମି, ହେଲା? ହଁ। ଆଁ? ହେଲେ, ଆଁ? ଲଗାବ ୟା ନି ହେବ ଭିତରେ। ମାମୁଁ ଗୋ, ଆଗୋ ରଜନୀରେ ଦୂତୀ ବୋଲି କିଏ ଡାକିଲା? ଆହା। ଆଗୋ ରଜନୀରେ ଦୂତୀ ବୋଲି କିଏ ଡାକିଲା? ନିଦ ମୋର ଭାଙ୍ଗି ଗଲା, ମୋର ଚେତା ବୁଡ଼ି ଗଲା। ଘିଚି ଆନ୍ ରେ ବେଡ଼ି, ଘିଚି ଆନ୍। ହେ ଯେନ୍ଟା ବୁଡ଼ିଛେ ଘିଚି ଆନ୍ ନା ହୋ। ହେନ୍ତା କେ ମାମୁଁ ଗୋ, ଆଗୋ ରଜନୀରେ ଦୂତୀ ବୋଲି କିଏ ଡାକିଲା? ଆଗୋ ରଜନୀରେ ଦୂତୀ ବୋଲି କିଏ ଡାକିଲା? ନିଦ ମୋର ଭାଙ୍ଗି ଗଲା, ମୋର ଚେତା ବୁଡ଼ି ଗଲା। ମାମୁଁ ଗୋ, ଆଗୋ କିବା ନାରଦ ଦେବର୍ଷି, ମାମୁଁ ଗୋ ମୋର୍ ପୁରେ ଆସିଲେ ପଶି। ନାରଦର କବାର୍ ନାଇଁ ନ ଇନେ। ବୋଇଲେ, ମାମୁଁ ଗୋ, ଆଗୋ ଡମରୁରେ ଶବ୍ଦ ପରି କାହୁରୁ ଶୁଭିଲା ଗୋ। ନିଦ ମୋର୍ ଭାଙ୍ଗି ଗଲା, ମୋର୍ ଚେତା ବୁଡ଼ି ଗଲା। ନିଦ ମୋର୍ ଭାଙ୍ଗି ଗଲା, ମୋର୍ ଚେତା ବୁଡ଼ି ଗଲା। ମାମୁଁ ଗୋ, ଆଗୋ ଶୁଇଥିଲି ପଲଙ୍କରେ, ମାମୁଁ ଗୋ ଡାକ ଶୁଭିଲା କନରେ। ଆ ଡାକ ଶୁଣି ନିଦ ଭାଙ୍ଗି ଗଲା, ଡାକ ଶୁଣି ନିଦ ଭାଙ୍ଗି ଗଲା ଗୋ। କିଏ ରେ? ନିଦ ମୋର୍ ଭାଙ୍ଗି ଗଲା, ମୋର୍ ଚେତା ବୁଡ଼ି ଗଲା। ତାର ତ ସକାଲେ କବାର। ଶିବ ବି ନାଇଁ? ନାଇଁ। ହେନ୍ତା ହେଲେ କିଏ ଡାକଲା ମାମୁଁ? କିଏ ଡାକଲା ଟୋକ ଲାଗୁଛେ? କିଏ ଡାକଲା ଲେଖାନ୍ ଲାଗୁଛେ ତୋତେ? କିଏ ଡାକଲା ଟୋକ ଲାଗୁଛେ? ସେ କାଁ ବୋଲଛେ? କିଏ? ସେ। ସେ ବୋଇଲେ? ସେ ଏନ୍ତା। କାଣା ଏନ୍ତା? ସେ ଗୋ। କାଣା ଏନ୍ତା? ସେ ହାତିଆ ଯେନ୍ ଧରିଥିସି। ଆଁ? କିଏ? କିଏ ହେଟା? ତୋର ମାର ଥୁତନା ଚାବୁ। ଏ! କଟ ଚାବୁ। କିଏ ନ ସେ ଏଡ଼କି ଜାନି ଧରିଥିସି କେଁ? କିଏ ସେଟା? ଏନ୍ତା କରିଥିସି। କାଣା? କିଏ ଗୁଟେ ଗୋ ହେଟା? କିଏ ନ ହେଟା? କିଏ ରେ ମାଷ୍ଟର? ତୋର ମାର ଥୁତନା ଚନ। ଚେତନ ହେଟା ଡାକବା କାରେ? ସେ କିଏ? ହେ ପୁଣା ଠିକ କହେଲା। କେନ୍ ଗୁଣା? ଗୁଣା କି ପୁଣା ରେ? ପୁଣା, ପୁଣା। ଓ, ହଁ, ହଁ। ହେଁ? କାଁ ବୋଲସି? ହେଁ? ଆମର ଚଲସି। କାଁ ବୋଲସୁ ଯେ? ଏବେ କେନ୍ତା? ନାଇଁ, ନାଇଁ। ଗୁରୁ ପଇସା ଦେଲେ କେନ୍ତା ସେ ମାଇ ତାର ଭେତା ନା ଧରତେ? ଆରେ, ହେଟା ତୋର ଭେତା କାଁ? ନା, ହେ, ନା, କେନ୍ତା ଧରସି ବୋଲସି, ତୋର ଭେତା କାଁ ହେଟା? ଦେଢ଼ ଶ୍ୱଶୁର ବୋଲବୁ। ସେ କୃଷ୍ଣ ବୋଲସି। ହେଁ? ମୋର କକା ଗୁଟେ ଅଛେ, ବଡ଼ଟା। ମାମୁଁ କୁହ, ସେ ପିଲା ଡାକଲା ମତେ। ହେଇଥିବା, ହେଇଥିବା, ମୋର ଧନ। ଆଗୋ ନନ୍ଦ ନାହନ। ଆସଲ ଦୁତି ବହନ। ମାମୁଁ କୁହ, ଆଗୋ ଦେବାର୍ଚନ ଗୀତରେ ଲେଖିଲା। ଦେବାର୍ଚନ ଗୀତରେ ଲେଖିଲା ଗୋ। ନିଦ ମୋର ଭାଙ୍ଗି ଗଲା, ମୋର ଚେତା ବୁଡ଼ି ଗଲା। ମାମୁଁ, ବାମୁନିକେ ଯଉଁ, ପଚରାମା, ଆର୍ ମତେ ଘା ହେ ବସ୍ ରେ ଘା ନେବୁ, ବସ୍ ରେ ବୁଲେଇ ପଲେଇ ଆଇବୁ। କେନ୍ ନିକେ? ହେ ବରଗଛ। କେନ୍ ବରଗଛ? ନମସ୍କାର ମା ତୋତେ। ତୁଇ କେତେଟା ହେଲେ ଯାଇକରି ଯିବୁ ଯେ ମୁଇଁ ଜାନି ନାଇଁ ପାରୁଛେ ନା ହୋ। ଏରା ପିଲା ସାହସ ନି କରା, ମୁଇଁ ମାଇଝି ଟିକେ ସାହସ କରୁଛେଁ। କିଶୋରର ଶ୍ୱଶୁରାଲ ନିକେ ଯାଇଥିନି ବଏଲୁ। ନାଇଁ। ବବିର କୁଆର ନିକେ ଗଲି ବଏଲୁ। ଫେର୍ ମତେ ଯଉଁ ବୋଲୁଛୁ ବଏଲେ। ନାଇଁ ଗୋ, ହେ ପଚରାମା ହେ ପିଲାକେ ଭଲ ସାର୍ କାଣା ଯେ। ଆରେ ବସ୍ ନେଗା ବଘେଇ ଦେଇକରି ପଲେଇ ଆଇବୁ ବୋଲୁଛେ। ନା ରେ ମା, ଲକ୍ଷ୍ମୀ ବସ୍ ତ ଘରକେ ଘର ଲାଗଲା ନ, କାଁ କେ ମତେ କାଁ ଦରକାର ପଡବା? ନାଇଁ ଗୋ ବା, ଲକ୍ଷ୍ମୀ ବସ୍ ଚିହ୍ନିଛେଁ ଯେ, ହେ ଗାଡ଼ଛୁଆ ଡ୍ରାଇଭର ହେଲ୍ପର ଖରାପଟା ଗୋ। ଅଟକ, ଅଟକ, ନେଇକରି ଯିବା, ଅଟକ। ହେ ଯେ ଅଟକିଲେ ଯା। ଚଢ଼ି ଯିମି, ଟଙ୍କା 20ର ଦେବ କାଁ? କିଏ? ଟଙ୍କା 20ର ଦେବ କାଁ? ଚଢ଼ି କରି ଯିବୁ। ଚଢ଼ି କରି ଯିମି ବୋଲୁଛେ ଦେଖ ତ। ନାଇଁ ବଏଲା ଗାଡ଼ଛୁଆ, ଯା। ଏ ତାର ମନ ନାଇଁ ତୋର ନେ। ମାମୁଁ। ହଁ। ଚାଲ୍ ଯିମା, ଚାଲ୍। ଚାଲ୍। ବାମୁନିକେ ଯିମା। ଆଗୋ ତ୍ରେତୟା ଯୁଗେ ମୁଇଁ ସୁବର୍ଣ୍ଣ ସୀତା।